Ano. Adero ajemmana. Wi. Sama. Imatale. La lawani singo dajitu. Easy. Nama mi dir koni. Bare ju adate naho. Ne zare inne tamal woller kuni itqottar ku. Abebe bikila esatti fige. Kan senata e hafi kaluka sadu wafik. Akkam jirtu kabajjamtoota hordoftoota kiyya video biraatiin walitti deebinee jirra. Videootti bohara irraa barannu akkasumas videoon torban kan social media irratti haasaa guddaa ta'eerus ni jira. Hanga dhumaatitti nafaana tura. Namoonni yeroo jalqabaatiif gara chaanaalii kanaatti dhuftan subscribe godhuudhaan maatii chaanaalii kootii ta'a. Like godhaa akkasumas hiriyoota keessaniifis share godhuu in irraanfatina. Yaada qabdan kamiyyuu komeentii irratti na barreessaa gara videootti. Siif nanni koo kennaan koo badhaasni kan koo. Ano yomi akka hiriyoota ko mohanyaa gandaa keessatti alamii ko arga. Atillee alamii kee arguu qabda. Dirqamaanitti gurguraaran moo maal ta'eera? Viidiyoon kun namoota hedduu ajaa'ibsiisee jira. Irra caalaan namoota koomeentii irratti kan barreessan gatii yookiin qarshii cidha kanaaf baasetu akkana gaddisiiseera jedhanii koomeentii irratti yaada isaanii kennanii jiru. Kita terdekat odi. Dibuat mahal kan apa? Ya kita jelah mahal. Kalau kita mana gigi sih, terus dambakan. Ya? Wahyo, osobo ugamo jadi high lalu. God have mercy upon us. Qaaleen si jireenyaa akkana nama godhaa jira. Osoo dhudhu yoo gatii ittiin bitte yaadattu akkana si boochisa jechuudha. Agarro ajammame misessu agimataawi hullum kakeewwata chigir kabit bimataa malaza dibitata mannaat himilaat lijinnaat naffaqachi. Iddoo kanatti hin danda'amu ta'uu danda'a. Karaa seera qabeessaan dhoogguudha malee humnatti fayyadamanii qabeenya namaa akkanatti miidhuun sirrii miti. Nama dides seeratti dhiyeessuudha malee karaa seeraati. Lukkuba yaanti gara mucaa. Guyyaa shaawu. Sabalaa bahee mucaa. Maalti seexanatti lakkafee yaanti. Nawasawwa geetanii mi? Viidiyoon itti aanu EBS irra. Wi. Sama.
አሁን ልብስን የፈጠረ ሰው የግን ነፍሱ ይማራል። አንተ አዲስ አበባ የአፍሪካ መቀመጫናት የሚሉት ይሄንን ይሆን እንዴ? የናለም ማራልሽ ረምኑን ሰጠሽ ወደማፋለሁ። ሁላችሁም ሁኔታ አይደረሳችሁ። ከደንባ መንበል አሜን። ሁላችሁም ሁኔታ አይደረሳችሁ። ኮሜንቲን ቪዲዮ ከነጀለት በራይ ሴና ብራ ካንኬቱማ ሲወያ ዱባን ወራቡን ማሊፍ በርባጭሴ እኔ ልጆች አሉ። እሺ ልጆች አሉ። ከ5000 ብር ደሞዝ ላይ ለቤክራ ከፍየ። እሺ ለክራይ ዱበርቶኒ ሴና ብራ ከሰ ሴና ኒሩ ዮኪን ገለኒሩ ሃይላሉ ሻው ማተ ይማታለ ማታለ ላ ለዋኒ ሲንጎዳጅት ይመጣቲ ማሊ ፈርበች ሰማ ቪዲዮ ሶሻል ሚዲያ ረት ፈው አማዮ ካዮ ማሊ አልማታቀው ዋት ታማ ጎማራ ባላሻ ዲታይ ናፊዳ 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 አማ ቪዲዮ ባን ኡ ኡ ወር ዩ ቶኪንግ አባውት ማን ወንቲ ቢየብራት ቲታጅሩ ቢየኬኛ ኬሰስ ሄንጅራጀቹዳ ቪዲዮን ኩን ዳምሲ ብራ ዳምሲ ንደበርሱ ማልኒ ሜ ቪዲዮ ከነራ በርኖ ተማል በረን ማሊብ ሶሻል ሚዲያ ረቲ ገዲባሱ በርባጭ ኢሲ ነማሚ ዲርኮኒ ኢሲ እንጀደ ነሙ መነመስ ነማ ኢናማቲ ኢሲ አነመናጀስ በርባል አነመጋሪ ነመነጀሱ ማለሚያን ለፈከሰ ነማን በልሌስ ወጃት ኢሲ ሜርኮ ከነመስ ኢሲ አጅነማ ደመይ ከነሜ ኡቱን ኦፊ ጎራት ዳመይራቴ ኢሲኒ ፊንገወኒ ገም ትኩራ አናነ ነማቶት ናሚት ሸኒ አንገመቹና ማጉዲናና ማንበርባዳፍ ማለት ለማን አድርገው ዘንጀልካ ኢስ ገም ኢስ ሩግ ነማጉዳታ ታተኒ መስን ገደብተኒ ነማገደብቱ ወጅን ለፈጀለን ሲን ደምተን ማሎዳ ዳማን ሲን ኢስ ነማቲና ከበኛን ኢስ ገምቶ ገምቶ ማ ማ ማ ቀብዱ ኢንስትራክተር አሶፍቱቲ ረጋብናታ ማነ ሙርቲ ድራራ በደር ገነጄ ሰይቦዴ አኒ አናና ጄሱ በርባዳት ሄርኮ ድራማ ኮሜዲ ባይ እናማትቶሉ ቢፋሃራዋን እንጀል ቀበኒሩ ባሬጁ አዳቴናሆ ዳንዶራም ባዴዶ ካቴ ሆኖኑ ጋልቴ ወራና ፎንቴ ቀበቴ ፈራንጂና ለሃዶ ፈዳውቱ ባራቹ ፈዌ ዮጋጋፈቱ ካላቻፍቻቹ ሁዱዳ ኡማማ ሱ ቀምና አዳነኝማ በርሲሱ ቀምና አዳነኝማ አዳ ሰበኮ ካንኩ ፈንጫምነ አዳ ነረሞ ከሞ ፈንሳምነ አኩኑም ፈኑ አታንዳገነ አዳልቺ ፈኑ ዳሎታዮሚለ አዳ ሰበኮ ካንኩ ፈንጫምነ አዳ ነረሞ ከሞ ፈንሳምነ አኩኑም ፈኑ አካንዳገነ አዳልቺ ፈኑ ዳሎታዮሚለ አዳልቺ ፈኑ ዳሎታዮሚለ አርቲስት ከድጃ ነማ አርቲ ኦሮሞ ኬሰት ዋን ጉዳ ሆጀቴ እዶ ጉዳ ቀብ ባይንስ ጃራ ደገሩ ሲያመኑ እንደንዶ በሬድ ኮንስ ባይንስ ጃለ ገሩን እየሰኩመት ነው ማን አንጀ ደስያማን ገንዳ ማል ወየሬ ፍርማንዛ አከወለ ማን ወንደኞት ወለ ማን ቆፍ ካናብዩ ካናቦደስና ማና አትዝና ማን ቢልስ ሲያማኑ እንደንደው እንደንዶ በቃን ሲያማኑ ካናፊዩ ፍርማንዛ ማል ሴቴ ምትላቸኑ ይርገ ወለ ማን እንደንደኝት ገርገር በውን ወያ ጀቾን ማፍሰሙን ኮጭንጋ ማን የሮ እንደ ሲሸካ ማፈንጅራ ደንበር ባዱ በቃ ሌንጂሳ ገመዶ ደደፎ ቶርባን ከነ ሶሻል ሚዲያ ረት ሐሳ ጉዳ ከንተ ባዳ ሳይን ፎደዱ ጀቹዳ ነሞቴዱ አጃይብ ሲሴጅራ ሃይላሉ ለኔ 2 ሚሊዮን የስድብ ያህል ስለሆነ እርሶን ካላስከፋውት ይሄንን ሽልማቴን መመለስ ፈልጋለሁ ለሚመጣ ሁሉ እቀበላለሁ በህይወቴ የተደሰትኩበት ቀን በህይወቴ የምፈልገውን የተናገርኩበት ቀን ዛሬ ናት። እኔ ዛሬ እንደተመለወለድኩ ነው የተቆጠርኩት። ጅሬኛ ከየከሰቲ ጉያን አንገመደፊ ዋን ዱባቹ በርባቱ ዱባዴ ሃርዳ አካዋን ዴቤ ዳለጤቲቲ ኦፍላካ እኔ 2 ሚሊዮን እንደተቱ ማነሱና መጨመሩ አይደለም የምሰጠው ትሩጋሜ ነው። ለምን እኔ አለፋውበት እኩል ይሁንልን ሽልማታችን የትኛውም ይሁን አንድ ሺ ለምን አትሆንም? ለምን
ወር ሰርቲፊኬት አይሆንም ካትሌቱ እኩል መሸለም አለብን ብለን ብዙ ጊዜ ጠየቀናል በዳሰ ከነ ማሊፍ አከዲደ ኢፋን ኢፈቲ ኦሶን ዶክሲን አከነ ጀደ እጅራ አንዶ ካን ቤተ መንግስት ተሸለመ ማቱሪ ፕሌንጅ ሳፊስ አትሌቲቭስ ማኪና ቱር ሁንዴ ሳቲፉ ማኪና ሸለማት ሮኒ ጋሮ ሃራ ወንተ ጅጅራሜ ፊ ሂምቤከሙ ጅጅራሜ ራ ማሊፍ ጂጂዚ አከና ተቆፋ ከተምራቲፍ ለ አማከ ኦኖ ትልዮ ዶፉራቴ ሰለሞናም ዮሳኒ ሚሊዮና ጋራ ሚሊዮና ጃሃቲኒ ቢታይ ማኪና ሱኒ ሸለማ አማ ሚሊዮና ቶበከነኒ ፈራሚ ከናፍ ጀቹዳ ወንቲኒ በዳሰ ከነ ፉዳቹ ዲዴፍ ከናን ወልቀበቴ ዋኤ ከናን ወልቀበቴ ማነሂዳ ሴኔ በየጅራ አበበ ቢቂላ ኤሳቲ ፊጌ ካንሴና ተ ኢሃፊ ካሉካሳ ዱዋ ፊጌ ኤሳቲ ሲኒቲ ፈካታ አኒ ፓኪስታን ምትፈቅድ ፓኪስታን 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 ካሳተመን እ ተነማ አበበ ቢቂላ ሻምባላቴ አበበ ቢቂላ ጎቲቺ ኦሮሞ አከስመስ ካን አፍሪካ አከስመስ ካን አዱኛ ሴናጭማ ካን ኢትጋል መይሰል ሉካ ድዋፊ ጉዳኒ እሰትገተ ፓኪስታን ፓኪስታን ትጀቱ ቶሌ እኒ አማ ማርሳ መቀፋለኒ ካን ፓሪስ ጉያደቱ ያደደው ሜ ኦሎምፒኪን ኩን ጀልቀበ ብዬ ከምቲ ዋን ጀልቀበ ስንት ፈካታ ብዬ ጀልቀበ ኦሎምፒኪ ከነ ቆጴሲት ጀርማን ነትፈካት ያ ዴቢ ጋፊ ከና ኮሜንቲ ረትና በሬሳ ቪዲዮን ሀራ ከነ ፈካታ ቪዲዮ ከኒኒ ተከቦርተኒ ፊበርኖተ ራርገተን አብዲ ጉዳ ቀባ ነሞን ያንገማት ጢላልተኒ ማቲንጤን ማቲታ ላይክ ጎዳ ስኒፍ ሰልፓዳ ነባዬ ነፈየዳ ያደከሰን ያደቀብደን ከሚዩ ኮሜንቲ ረትና በሬሳ አነወጅን ቪዲዮ ጣኑን ወለገራ አንገስት የሮ ጋሪ